ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ମା ସମଲେଇଙ୍କର ଦୟାରୁ ସମସ୍ତେ ଭଲ୍ ଥିବେ ବୋଲି ମୋର ଆଶା ଆର୍ ବିଶ୍ୱାସ, ଆର୍ ମୁଇଁ ବି ଭଲ୍ ହେଇକରି ଅଛେଁ। ମୁଇଁ ମା ସମଲେଇଙ୍କ ଠାରେ ପ୍ରାର୍ଥନା କରୁଛେଁ, ମା ସମଲେଇ ସମସ୍ତଙ୍କୁ ଭଲ୍ କରି ରଖିଥଉନ୍। ତ ଆଜ୍ଞା ମାନେ, ମୁଇଁ ଆଜିର୍ କିଛି ରେସିପି ବାଲା ବ୍ଲଗ୍ ନାଇଁ ଦେଖେ, କିଛି ରନ୍ଧା ବଢ଼ାଟା ଆପଣମାନଙ୍କୁ ନାଇଁ ଦେଖେ। ଆଜିର୍ କା ଗୁଟେ ନୂଆ କଳାକାର ଆଜ୍ଞାଙ୍କର ସାଙ୍ଗେ ମୁଇଁ ଆପଣମାନଙ୍କୁ ଭେଟ୍ କରାମି, ଆର୍ ତାଙ୍କର୍ କଳାଟା ଚାଲୁନ୍ ଆପଣମାନଙ୍କୁ ଦେଖାମି, ଆର୍ ମୁଇଁ ବି ଦେଖମି। ଯଦିଓ ଭିଡିଓଟା ଭଲ୍ ଲାଗ୍ବା ଟିକେ ରଚେ ବି, ମତେ ଯାହା ଲାଗୁଛେ ଭଲ୍ ଲାଗ୍ବା ବୋଲିକରି, ଆପଣମାନଙ୍କୁ ବି ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆର୍ କମେଣ୍ଟ କରବାଟା ବିଲକୁଲ ବି ନାଇଁ ପାସରିବେ। କମେଣ୍ଟରେ ମତେ ବତାବେ ଯେ ଭିଡିଓଟା କେନ୍ତା ଲାଗୁଛେ, ଆର୍ ଆମର୍ ଚ୍ୟାନେଲକେ ଟିକେ ଆଗକେ ବଢ଼ାବେ। ତ ଚାଲୁନ୍ ଦେଖିଯିମା ଆଜ୍ଞା ମାନେ ସେ କଳାକାର ଆଜ୍ଞାକୁ ଆର୍ ତାଙ୍କର୍ କଳାକେ। ଆଚ୍ଛା, ସେ କୁଇଲି ମାନେ ଆମେ ଯେନ୍ ଅଢ଼ିଆ ପାଏନ୍ ଖମସାଁ, ସେମାନେ ବି ଖମସନ୍। ସେମାନେ 10ମି ଖଟି ଯିବେ, ସେମାନେ ଖରାକେ ଆଏସନ୍। ସେମାନେ ଆଁ ମୁଇଁ ହେଇଗଲେ ସେ ଆସିଯିବେ। ହଁ। ଆଚ୍ଛା, ନୁନି କେନ୍ତେ ଗବାବା ଆର୍ ବାବୁ କେନ୍ତେ ଗବା, ହେଟା ସୁର୍ ପାଇଛ? ନାଇଁ ଭାଇ। ହଁ। ଇଟା ଏର୍ରା ହେଲା। ଆଚ୍ଛା, ମହେଜି କାଁ ବଲବା? ହଁ। ମାନେ କେତେ ହେଇଗଲା? ଆଚ୍ଛା, କୁଇଲି ମହେଜି କେନ୍ତେ କାନ୍ଦବାର୍, କେନ୍ତେ ହସବା, ସୁର୍ ପାଇଛ ହେଟା? ହଁ, ଏ କୁହା। ନମସ୍କାର ଆଜ୍ଞା। ନମସ୍କାର ଗୋ, ଛତାବାଡ଼ି ପୁରସ୍କାର। ଏ କୁହା। ଆଚ୍ଛା, ସେ ଗାଡ଼ି ମଟର କେନ୍ତା ଆବାଜ ଆସୁଛେ କେ କର? ଆଚ୍ଛା, ସେ ଟ୍ରକ୍ ଯେନ୍ ଯାଏସି, ବସ୍, ସେଥିରେ ଗୋଟେ ହରନ୍ ପଡ଼ସି, ପିପ୍, ପିପ୍, ପିପ୍। ଠିକ୍ ନା ହେଲା? ବଢ଼ିଆ। ହଁ, ହନୁମାନ ହେବା। ହଁ, ହନୁମାନ। ଉଫ୍, ଉଫ୍, ଖା, ଖା, ଖା। ମାନେ ସେ ପେଟେ ଥିବା କିନି ସେ ଛୁଆକେ। ହନୁମାନ ଗଗାନ କିନି। ଇଆଡ଼ା, ଇଆଡ଼ା। ଆଚ୍ଛା, କେତେଟା ଗଲା ଗା? ହନୁମାନ। ହଁ, ଆଚ୍ଛା। ଆଚ୍ଛା। ହଁ, ଫେର୍ ଡାହୁକ କେନ୍ତେ ଗର୍ଜନ ହେବା ହେଟା? ସେ ବୁଟା ଭିତରେ ଯେନ୍ ବୁଡ଼ବୁଡ଼ି ହେଇଥିବା। ହଁ। ମାନେ ସେ ଘିଚା ଷ୍ଟାର୍ଟ ହେଲା କେଁ? ହଁ। ଏଟା ତ କୁଇଲି, ହନୁମାନ, ଜନ୍ତୁକର ପଲାଲା। ଏଟା ଫେର୍ ଗୋଟେ ଗାନାଟେ ଫେର୍ ଆସିଗଲା। ହଁ। ଓକେ। ଷ୍ଟାର୍ଟ ହେଲା କେଁ? ଓକେ। ହଁ। ଶୁନ ଚମ୍ପା, ଶୁନ ତାରା, କୋଏ ହାରା, କୋଏ ଜିତା, बंदा हूँ मैं तो सीधा सादा, बंदा हूँ मैं तो एक वादा, मैं तो हुआ, मैं तो हुआ। सुनो चंपा, सुनो सारी रात, सुनो चंपा, सुनो तारा, कोई हारा, कोई जीता। सुनो चंपा, सुनो तारा, कोई हारा, कोई जीता। बंदा हूँ मैं तो सीधा सादा, बंदा हूँ मैं तो एक वादा, मैं तो हुआ, मैं तो हुआ। सुनो चंपा, सुनो सारी रात, सुनो चंपा, सुनो तारा, कोई हारा, कोई जीता। ଗାନା ହେଲା, ନାଇଁ ଦବାବ। ହଁ, ହଁ। ଆଚ୍ଛା, ଏଇ ହାରମୋନ କେନ୍ତେ ପଡ଼ବା? ଏ ଆ ପା ପେ ପୁଆ ପେ ପୁ, ପେ ପୁଆ ପୁଆ ପେ, ଏ ଆ ପେ ପୁଆ ପୁଆ ପେ ପୁଆ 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 ପେ ପୁଆ ପେ ପୁଆ ପେ ପୁ, ପେ ପୁଆ ପୁଆ ପେ ପୁଆ ପେ ପୁ, ପେ ପୁଆ ପୁଆ ପେ ପୁଆ ପେ ପୁ, ପେ ପୁଆ ପୁଆ ପେ ପୁ, ପେ ପୁଆ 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 ପେ ପୁଆ ପେ ପୁଆ ପେ ପୁଆ, ପେ ପୁଆ ପେ ପୁଆ ପେ ପୁଆ ପେ ପୁ। ଠିକ୍ ହେଲା ତ? ବହୁତ ବଢ଼ିଆ। ହେଲା? ବହୁତ ବଢ଼ିଆ। ହଁ, ହୋ, ଆଘର୍ ଗାନା ଏଇଟା ଆସିଗଲା। ପୁରୁଣା ଗାନା କିନି? ପ୍ରିୟ ସହୀ ଯମୁନା ଯିବି ନୀର ପାଇଁ, ପ୍ରିୟ ସହୀ ଯମୁନା ଯିବି ନୀର ପାଇଁ, ମନେ ମୋ ଉତ୍କଣ୍ଠା ଜାଗଇ, ପ୍ରିୟ ସହି ଯମୁନା ଯିବି ନୀର ପାଇଁ। ମୋହରି ଆଗମ ଥିବେ ସେ ଅନାଇ, ମୋହରି ଆଗମ ଥିବେ ସେ ଅନାଇ, ପ୍ରିୟ ସାଥୀକୁ ହରାଇ ହରାଇ, ପ୍ରିୟ ସହି ଯମୁନା ଯିବି ନୀର ପାଇଁ, ପ୍ରିୟ ସହି ଯମୁନା ଯିବି ନୀର ପାଇଁ। ତ୍ରିଭଙ୍ଗୀ ଛନ୍ଦରେ ଉଭା ତରୁ ମୂଳେ, ତ୍ରିଭଙ୍ଗୀ ଛନ୍ଦରେ ଉଭା ତରୁ ମୂଳେ, ଡାକ ଦେଉଥିବ କେତେ କୁତୂହଲେ, ମୋହନ ବଂଶୀ ବଜାଇ ବଜାଇ, ପ୍ରିୟ ସହି ପ୍ରିୟ ସାଥୀକୁ ହରାଇ ହରାଇ, ପ୍ରିୟ ସହି ଯମୁନା ଯିବି ନୀର ପାଇଁ, ପ୍ରିୟ ସହି ଯମୁନା ଯିବି ନୀର ପାଇଁ। ମନେ ମୋ ଉତ୍କଣ୍ଠା ଜାଗଇ, ପ୍ରିୟ ସହି ଯମୁନା ଯିବି ନୀର ପାଇଁ। ଠିକ୍ ନା ହେଲା? ଆଘର୍ ଗାନା ଗୋ ଇଟା ସବୁ। ହଁ, ହିନ୍ଦୀ। ହଁ, ଠିକ୍ ଅଛେ ତ। କୱାଲି ଗାନା ହେବା। ହଁ, ଜୟ ଗାନା। झूठ बोले कौवा काटे, काले को ऐसे डरियो, मैं मैके चला जाऊंगी तो देखते रहियो। झूठ बोले कौवा काटे, काले को ऐसे डरियो, मैं मैके चला जाऊंगी तो देखते रहियो। मैं डंडा लेकर आऊंगा, मैं कुएं से गिर जाऊंगा। झूठ बोले कौवा काटे, काले को ऐसे डरियो, मैं मैके चला जाऊंगी तो देखते रहियो। मैं मैके चला जाऊंगी तो देखते रहियो। मैं कुएं से गिर जाऊंगी तो कुएं से फंस जाऊंगा। झूठ बोले कौवा काटे, काले को ऐसे डरियो, मैं मैके चला जाऊंगी तो देखते रहियो। ଅର୍ଥ ଗାଏଲା, ହେଟା କାଣା ହେ? झूठ बोले कौवा काटे, ମାନେ ସେ ଲୋକଟା ମରମି ବୋଲଛେ, ତାର୍ ମାଝି ଘିଚମି ବୋଲଛେ, ହେଟା ହଉଛେ ଅର୍ଥ। झूठ बोले कौवा काटे, ମାନେ ହିନ୍ଦୀଥି ହେଲା ହେଟା। मैं कुएं से फंस जाऊंगा, मैं कुएं से गिर जाऊंगा, ମାନେ ହିନ୍ଦୀଥି ଚଲଲା ଏଟା। କଥା ହେବାର୍ ପଡ଼୍ସି। ମୂର୍ଖା ବାବୁ ଆସିଗଲେ ହେଡ଼ମାଷ୍ଟର, ବାହାର କର ସର୍ଟ ସାର୍ଟ, ପଟ ପାଟ, ରଡ଼ ଝାରାଟ, ଝଡ଼ ଝାଟ, ହଏ ଗୋ। ଲାଇଟ୍ ମାନେ ସାଜି ଦେମା, ଛତା ସାଜିମା, ବାହାରକେ ଦୂରକେ ଅସୁବିଧା ପଡ଼ବା, ମୋର୍ ମୂର୍ଖା ବାବୁ ମାଷ୍ଟର ଆଇଛନ୍। କିଏ ବା କିଏ, କେନ୍ ମାଷ୍ଟର ଆଇଛନ୍, ନାଇଁ ବଲନ୍ ନ। ଗୋଟେ ଷ୍ଟାଇଲ୍‌ଥି ହେଲେ କାଣା, ଗୋଟେ ଢାଚା ହେଇକରି ହେବା କି ନି? ଇଟା କଲେ କଲେ କହୁଛେଁ, ରଡ଼ି ରଡ଼ି ହେଲେ କାଣା ସେ ଜିନିଷଟା ବାହାରବା, ବଦୋ ବଦୋ। ହେନ୍ତା। ଯେ ତୁମେ ଛତା ସାଜବାର ମାଷ୍ଟର କି ଟଏଲେଟ୍ ସାଜବାର ମାଷ୍ଟର? ସବୁ ମାଷ୍ଟର ଆଉଁ। ନାଁ ଲେଖା, ଛତା, ଲାଇଟ୍ ସବୁ ଧରଛୁଁ। ହଁ। କି ଛତା ବାଲା, କି ଲାଇଟ୍ ବାଲା, କି ଖୁରିଗିନା ଲେଖି ନିଅ ବାଲା। ହଁ। ଲୋକ୍ କାଗଜ ପଢ଼ାଲେ ଆମେ ଖୁରିଗିନା ପଢ଼ଉଛୁଁ। ହଁ। ବୋଲେ କମ୍ ଶକ୍ତିଟେ ଅଛି? ହଁ। କୁକୁରା ଅଣ୍ଡା କାସ୍‌ଥି ଲେଖି ଦଉଛୁଁ। ହେତ୍କି କଳାକାର କାହିଁ ପାଏବ? ବରଗଡ଼େ ଲେଖନକାର ନାଇଁ ନ, ମୋର୍ ଦଦାଟେ ଥିଲା କାଇଁସିର୍ ବାଲା, ମରିଗଲା ଗୋ। ନାଇଁ ହୋ, ଆମର୍ ହିଆଡ଼କେ ବି ଯାଏ। ହଁ, ତାର୍ ଥାନାର। ହଁ, ଠିକ୍ ସୋର୍ ହେଲା। ଆଚ୍ଛା, ଇ ଗାନା ଯେନ୍ ହେଲା, ଇହାନି ଗୁଟେ ସୁର୍ ଫେର୍ ବାହାରବା କେଁ? ହଁ, ହେଇଛି କି ହେବା? ହେଇଛି କି ହେବା? ଆଚ୍ଛା, ସେ ହେମା ମାନେ, ହଁ। ଟୁକେଲ୍ ଯେନ୍ ମାନେ ଝଗଡ଼ା ଯେନ୍ ପଡ଼ବା, ହଁ। ଇଥିର୍ ଗାନା ଶୁନିଛ? ନାଇଁ ଶୁନି। ହଁ। ଶୁନ। କାଞ୍ଚି ରେ କାଞ୍ଚି ରେ, तेरे मेरा सांची, रुक जा ना जा दिल तोड़ के। ओ आ कांछी रे कांछी रे, कांछा रे कांछा रे, प्रीति मेरा सांची, रुक जा ना जा दिल तोड़ के। ओ हाँ, अच्छा नहीं पत्थरपना, अच्छा नहीं। ओ अच्छा नहीं फकीरपना, अच्छा नहीं कोई मेरा ऊपरपना। देख तेरे रही हो, वापस ना आए हो, रुक जाना जा दिल तोड़ के। କାଞ୍ଚି ରେ କାଞ୍ଚି ରେ, କାଞ୍ଛା ରେ କାଞ୍ଛା ରେ, କାଞ୍ଚି ରେ କାଞ୍ଚି ରେ, ପ୍ରୀତି ମେରା ସାଞ୍ଚି, रुक जाना जा दिल तोड़ के। झूठा नहीं झूठा तेरा, झूठा नहीं झूठा तेरा, कोई नहीं कोई मेरा ऊपरपना। देखते तेरे रही हो, वापस ना आए हो, रुक जाना जा दिल तोड़ के। କାଞ୍ଛା ରେ କାଞ୍ଛା ରେ, କାଞ୍ଛା ରେ କାଞ୍ଛା ରେ, କାଞ୍ଚି ରେ କାଞ୍ଚି ରେ, ପ୍ରୀତି ମେରା ସାଞ୍ଚି, रुक जा, रुक जा ना जा दिल तोड़ के। ହୋ, କାଞ୍ଚି ରେ କାଞ୍ଚି ରେ, ପ୍ରୀତି ମେରା ସାଞ୍ଚି, रुक जा ना जा दिल तोड़ के। ଖସୁର ଖୁସି। ଖସୁରି ନାଇଁ ବାପା, ଖସୁରି। ମାସି ଦେଖ ତ, ଟେଲିଫୋନ ବଲଉଛନ୍। ହଁ। ଆମର୍ ଇ ଭିଡିଓକେ, ଆମର୍ ଭିଡିଓକେ ଲାଇକ୍ କରବ, ଲାଇକ୍ କରବ, ସେୟାର କରବ, ସେୟାର କରବ, ଆର୍ ସବସ୍କ୍ରାଇବ କରବ। ସବସ୍କ୍ରାଇବ କରବ। ଆମର୍ ଭିଡିଓଟା, ଆମର୍ ଭିଡିଓଟା କେନ୍ତା ଲାଗଲା ଯେ, କେନ୍ତା ଲାଗଲା ଯେ କମେଣ୍ଟ କରି କରି ବତାବ। କମେଣ୍ଟ କରି କରି ବତାବ। ହେଲା? ଆଚ୍ଛା ହଉ। ଆକାଶବାଣୀ ସମ୍ବଲପୁର, ଗାଇବେ ଶ୍ରୀ ପ୍ରମୋଦ କଳାକାର ଏବଂ ବରଗଡ଼। ଖବର ପଢ଼ୁଛନ୍ତି ଉପେନ୍ଦ୍ର କୁମାର ପାହାଡ଼ ସିଂ। ରେଡ଼ିଓ ଷ୍ଟେସନର ଆର୍ଟିଷ୍ଟର ଗାନା ଗାଇବେ ପ୍ରମୋଦ ସାହୁ, ଖର୍ରା ପିଲା, ବରଗଡ଼। ଏଥର ଜଣା ପଡ଼ଲା। ଖୋଜି ଖୋଜି ପାଇଥିଲି ବହୁ ଦିନ, ତୁମେ ମୋ ମନ ମଜୁରୀ। ତୁମେ ମୋ ମନ ମଜୁରୀ। ଖୋଜି ଖୋଜି ପାଇଥିଲି ବହୁ ଦିନ, ଖୋଜି ଖୋଜି ପାଇଥିଲି ବହୁ ଦିନ, ତୁମେ ମୋ ମନ ମଜୁରୀ। ତୁମେ ମୋ ମନ ମଜୁରୀ। ହସି ହସିକା ଗୀତି ଗୀତିକା, ହସି ହସିକା ଗୀତି ଗୀତିକା, ତୁମେ ମୋ ମନ ମଜୁରୀ। ତୁମେ ମୋ ମନ ମଜୁରୀ। ଠିକ୍ ନା ହେଲା? ଏଟା ରେଡ଼ିଓ ଷ୍ଟେସନର ଗାନା। ହଁ। ହଁ। ଇ ଗାନା, ପୂର୍ବର ଗାନା ମାନେ।